ໂອ້ ພີ່ໆ ນ້ອງຂວັນເອງເຫັນແລ້ວຄືດີໃຈ ແລະ ປາບປຶ້ມໃຈແຮງເນາະທຸກຄົນເນາະ. ນີ້ແຫຼະ ໂອ້ ເຖິງແມ້ຈະສ່ຽງຊີວິດ ແຕ່ບອກໄດ້ເລີຍເນາະ ໜ່ວຍກູ້ໄພທາງປະເທດໄທ ເພິ່ນພ້ອມທີ່ຈະມາຊ່ອຍປະເທດລາວຢ່າງເຕັມທີ່. ນີ້ກໍຄືຄົນລາວເນາະ ທີ່ຕິດຢູ່ໃນຖ້ຳ ແລ້ວກໍໜ່ວຍກູ້ໄພທີມງານຂອງພີ່ປອນ ຈັກກິດ ໃຊ່ໄໝທຸກຄົນ ມາຊ່ອຍ. ປາດ ເປັນອີ່ຫຍັງທີ່ແບບສ່ຽງຊີວິດ ແຕ່ວ່າເພິ່ນບໍ່ຄິດເຖິງຈຸດນັ້ນເນາະທຸກຄົນເນາະ ເພິ່ນພ້ອມທີ່ຈະມາຊ່ອຍດ້ວຍໃຈຈິງ. ແລ້ວຍັງມີແບບ ໂອ້ໂຫ ທຸກຄົນ ເພິ່ນລົງໄປແບບ ປາດ ນີ້ແຫຼະເນາະທຸກຄົນເນາະ ຂອບໃຈ ຂອບຄຸນພີ່ໆທາງຝັ່ງໄທຫຼາຍໆ ທີ່ແບບມາຊ່ອຍຄົນລາວໃນຄັ້ງນີ້ເນາະທຸກຄົນເນາະ. ບໍ່ວ່າຈະເຈີວິກິດຫຍັງ ເພິ່ນກໍມາຊ່ອຍ ແລະ ຍັງຊ່ອຍສົ່ງກຳລັງໃຈມາໃຫ້. ໂອ້ຍ ທຸກຄົນເອີຍ. ສະບາຍດີ ສະຫວັດດີຈ້າ ສະຫວັດດີພີ່ໆທາງຝັ່ງໄທທຸກຄົນ ແລະກະຝັ່ງລາວທຸກຄົນເນາະ. ມື້ນີ້ທຸກຄົນ ນ້ອງຂວັນກະໄດ້ຕິດຕາມຂ່າວທີ່ປະເທດລາວເນາະ ແລ້ວໄດ້ມີເພິ່ນເຂົ້າໄປຕິດຢູ່ໃນຖ້ຳເຈັດຄົນ ເນື່ອງຈາກວ່າເຂົ້າໄປແລ້ວກໍແບບເກີດຝົນຕົກເນາະທຸກຄົນ ເພາະຊ່ວງນີ້ກໍເປັນລະດູຝົນ ແລ້ວອອກມາບໍ່ໄດ້ ເຈັດຊີວິດຕິດໃນຖ້ຳ ໄດ້ແບບປະມານຕັ້ງແຕ່ວັນທີ 23 ເນາະທຸກຄົນ 3-4 ມື້ແລ້ວ ຍັງບໍ່ມີວີ່ແວວທີ່ຈະແບບວ່າເຫັນອອກມາ. ເພາະທີ່ນີ້ປະເທດໄທ ຄົນໄທ ບອກໄດ້ເລີຍວ່ານ້ຳໃຈຂອງຄົນໄທນີ້ນະ ຍິ່ງໃຫຍ່ຊະເຫຼືອເກີນທຸກຄົນ. ໜ່ວຍກູ້ໄພເນາະ ຄຸນປອນ ຈັກກິດ ໃຊ່ໄໝທຸກຄົນເນາະ? ນ້ອງຂວັນເອງກໍບໍ່ແນ່ໃຈວ່າຖືກບໍ່ ເພິ່ນກໍໄດ້ຂ້າມມາຝັ່ງລາວ ແລ້ວກໍມຸ່ງໜ້າເຂົ້າໄປຈຸດໝາຍທີ່ມີຄົນລາວຕິດຢູ່ໃນຖ້ຳ ຕັ້ງແຕ່ມື້ວານແລ້ວແຫຼະເນາະທຸກຄົນເນາະ. ແລ້ວເພິ່ນກໍໄດ້ມີການລົງໄປດຳ ລົງມຸດຖ້ຳ ລົງໄປຄົ້ນຫານະທຸກຄົນ. ນ້ອງຂວັນເອງກໍໄດ້ເຫັນພາບແລ້ວເນາະທຸກຄົນ ເປັນອີ່ຫຍັງທີ່ແບບສ່ຽງຊີວິດ ສ່ຽງຊີວິດຫຼາຍເນາະທຸກຄົນ. ແຕ່ບອກໄດ້ເລີຍວ່າພີ່ນ້ອງຊາວໄທຄືຫົວໃຈສຸດຍອດ ບໍ່ຖິ້ມຄົນລາວ ແມ້ຈະເຈີວິກິດການໃດໆເນາະທຸກຄົນເນາະ. ອັນນີ້ກໍຄືຂໍຂອບໃຈຫຼາຍໆ ຂໍຂອບໃຈແບບທີມງານໜ່ວຍກູ້ໄພຈາກປະເທດໄທ. ອິນຟູບາງທ່ານເນາະທຸກຄົນເນາະ ກະສົ່ງນ້ຳໃຈ ສົ່ງກຳລັງໃຈມາຈາກພີ່ປອນ ຊ່ອຍບໍລິຈາກມາໃນຄ່າໃຊ້ຈ່າຍ ຖ້າເກີດໄດ້ມີຄ່າໃຊ້ຈ່າຍໃດໆເນາະທຸກຄົນ. ແຕ່ບອກໄດ້ເລີຍວ່າ ຕອນນີ້ຄືທີມງານກູ້ໄພຈາກປະເທດໄທ ທີມງານພີ່ປອນນັ້ນຄືມາຮອດປະເທດລາວແລ້ວ. ດຽວນ້ອງຂວັນຈະພາທຸກຄົນໄປຊົມເບິ່ງພາບບັນຍາກາດເນາະທຸກຄົນ ວ່າຈະເປັນຈັ່ງໃດ. ທີໜຶ່ງຂຶ້ນມາໜຶ່ງຄົນ. ນ້ຳ ນ້ຳ. ຂຶ້ນມາອີກໜຶ່ງ ຕິດຕໍ່ບໍ່ໄດ້ເລີຍ ດ້ານລ່າງເຫຼືອ 3 ຄົນ ຄັບ ດ້ານລ່າງເຫຼືອ ครับ สวัสดีครับ ก็ภารกิจนี้ความยากลำบากมันขึ้นอยู่กับฝนครับ ตอนนี้ฝนได้ตกลงมาเพิ่มนะครับ พอฝนตกลงมาเพิ่ม ระดับน้ำในถ้ำก็เพิ่มขึ้นนะครับ ตอนที่เราลงไปนะพี่ต้านะ ก็ที่ต้องถอยออกมาเพราะว่าระดับน้ำขึ้นนะครับ ภายในถ้ำขึ้น เราเลยต้องขอถอนตัวออกมาก่อนนะครับ รอบนี้ฝนตกลงมานะครับ แล้วก็ความยากอย่างหนึ่งคือเราไม่สามารถลงจากเขาไปที่พักได้นะครับ เราไม่ได้ไปที่พัก เพราะว่าจ ພรุ่งนี้เช้าเราต้องขึ้นมาอีก ระยะทางขึ้นเขา 4 โลถึง 5 โล ทำให้เราล้านะครับ เราก็เลยตัดสินใจนอนที่จุดเกิดเหตุเลยนะครับ หรือว่าสถานที่ที่หน้างานเลยนะครับ มันก็เลยเรื่องการกินเอย การนอนเอยนะครับ มันก็จะเป็นสภาพนี้ แล้วก็ความยากของหน้างานก็คือระดับฝนตกก็คือจะทำให้เพิ่มระดับน้ำภายในถ้ำ ให้ดูบรรยากาศตอนนี้ นี่เล่เป็นไง ฮะ สถานการณ์ตอนนี้เป็นไง ถ้ำหด อยากกินชาบูอ่ะ ประเทศไทยส่งชาบูมาหน่อย ມັນຈະລຳບາກຂະໜາດໃດ แล้วนี่ ອັນນີ້ມັນไม่ใช่ผ้าใບ ມັນຄືໄອ້ກະສອບ ຜ້າກະສອບແນວ ຢ່າງບໍ່ໄດ້ອຳນວຍຄວາມສະດວກເລີຍ ປະມານນີ້ຄັບ ແຕ່ເພິ່ນເຕັມໃຈທີ່ຈະມາຊ່ອຍ. ໂອ້ ລົງມຸດຖ້ຳດູທຸກຄົນ ຢູ່ລະຍອງດີໆ ມັນດີຢູ່ແລ້ວ ຂີ້ຕົມເຕັມທຸກຄົນ. ແຕ່ວ່າໄປອີກໄມ່ໄກນະ. ຂໍອີກຄຳ ຂໍສາມຄຳສຳລັບງານນີ້. ເຮົາດູໄດ້ບໍ່ ຜ່ານທາງໄປຂ້າງບົນໃຊ່ໄໝພີ່? ໄມ່ໄດ້ ແຕ່ເນີ້ຍ ຮຽບຮ້ອຍໄປແລ້ວ ເອົາໂທລະສັບໄປດ້ວຍ 17 Pro Max ພັງ ໄມ່ເປັນໄລ. ອັນນີ້ມັນໄດ້ກີ່ເມັດ? ສະຫຼຸບໄປ ເຂົ້າໄປກີ່ເມັດແລ້ວພີ່? ຕົວນີ້ມັນເປັນຊ່ວງຂາດ ຕົວນີ້ມັນເປັນໂພງ ນີ້ແຫຼະທຸກຄົນ ຜ່ານທາງໄປຂ້າງບົນໃຊ່ໄໝພີ່? ໄມ່ໄດ້ ແຕ່ເນີ້ຍ ເຖິງແມ້ຈະແບບຢູ່ຫ່າງໄກ 17 Pro Max ໂຕເມືອງ ຢູ່ໃນຊົນນະບົດ ແລ້ວການແບບທີ່ເຂົ້າໄປນະ ບໍ່ໄດ້ສະດວກ ບໍ່ໄດ້ສະບາຍ ແຕ່ເພິ່ນກະພ້ອມທີ່ຈະມາຊ່ອຍ ພ້ອມທີ່ຈະແບບ ໂອ້ໂຫ ນ້ອງຂວັນເຫັນແລ້ວນ້ຳຕາຊິໄຫຼທຸກຄົນ ຕື້ນຕັນໃຈ ແລະກະດີໃຈຈົນບໍ່ຄິດນະເນາະທຸກຄົນເນາະ ບໍ່ຄິດບໍ່ຝັນວ່າແບບຄົນໄທເພິ່ນຈະໃຈດີ ເພິ່ນຈະເມດຕາຄົນລາວຂະໜາດນີ້ເນາະ. ນີ້ລະເປັນພາບທີ່ເຫັນແລ້ວກະຮູ້ສຶກແບບ ເຖິງແມ້ຈະໃນຍາມວິກິດ ຄົນໄທກະຍັງຄິດເຖິງຄົນລາວ ແລະກະຍັງມາຊ່ອຍເຫຼືອຄົນລາວ. ກະຕ້ອງຂໍຂອບໃຈເນາະພີ່ໆເນາະ ຂໍຂອບໃຈພີ່ໆທາງຝັ່ງໄທ ທີມງານຂອງພີ່ປອນທີ່ແບບມາຊ່ອຍຄົນລາວໃນຄັ້ງນີ້ ເຖິງແມ້ຈະລຳບາກຢູ່ໃນປ່າຢູ່ໃນດົງເນາະພີ່ໆເນາະ. ແລ້ວບັນຫາທີ່ສຳຄັນກະຄື ມັນມີຝົນຕົກຢູ່ຕະຫຼອດເວລາເນາະທຸກຄົນເນາະ ລົງໄປໃນຖ້ຳກະຄືບອກໄດ້ເລີຍວ່າ ຍາກ ເພາະວ່າພໍມີຝົນກະມີນ້ຳປ່າໄຫຼລົງໄປໃນຖ້ຳເລື້ອຍໆ ເຖິງແມ້ຈະດູດອອກມາ ມັນກະດູດອອກມາໄດ້ແຄ່ສ່ວນໜຶ່ງເນາະທຸກຄົນເນາະ ຕາມພາບທີ່ແບບເພິ່ນລົງໄປນັ້ນແຫຼະເນາະທຸກຄົນເນາະ ກະຈະປະມານນີ້. ນ້ອງຂວັນເອງກະຂໍຊື່ນຊົມ ແລະກະຂໍຂອບໃຈຄົນໄທຫຼາຍໆ ເຖິງພີ່ນ້ອງຝັ່ງໄທທີ່ແບບມາຊ່ອຍ ແລະກະພີ່ໆທຸກຄົນທີ່ສົ່ງກຳລັງໃຈມາຊ່ອຍທີ່ເກີດຂຶ້ນໃນຄັ້ງນີ້ເນາະທຸກຄົນເນາະ. ຄລິບນີ້ກະຈະປະມານນີ້ ນ້ອງຂວັນກະມາອັບເດດຂ່າວເນາະທຸກຄົນ. ພີ່ໆຄົນໃດທີ່ຜ່ານມາເຫັນອີ່ຫຼ້າຄລິບນີ້ ຝາກກົດໄລກົດແຊເປັນກຳລັງໃຈໃຫ້ນ້ອງຂວັນແດ່ເດີ.